ଆଜି ଟଣ୍ଡିଆର କଥା ଜାନିଛୁ ବେଲ୍? ଛେ, ଗୋପାଲର ଯେ ଛଣ୍ଡିଆର କଥା କହୁଛୁ? ନି ବୋ, କାଲି ଟଣ୍ଡିଆର କଥା। ବେଲେ ଫେର୍ କେନ୍ ଛଣ୍ଡିଆ ଯେ ଉଡ଼ିଆ ପଲାଲା ଭେଲ୍ ଯେ ବୋ? ତୁଇ ତ ବୋ ଖାଲି ତେ ଉଡ଼ିଆ ପଲାଲା ଲେ କହୁଛୁ। ବେଲବୁଡ଼ା ଛଣ୍ଡିଆ। ବେଲବୁଡ଼ିଆ। ବେଲବୁଡ଼ିଆ ଛଣ୍ଡିଆ। ହଁ। ଅନ୍ଧାର ନା କୁହାଟୁ। ଏ ବୋ ହେ ତା ଛଣ୍ଡିଆ, ହଁ, କହ, କହ। ଟିଭି ନ। ହଁ। କହୁଥିଲା ବୋ। ଟିଭି ନ କହୁଥିଲା, ରେଡିଓ ନ ଦେଖଉଥିଲା ନି? ନି ବୋ। କାନ୍ ଅଛି ନା? ଟିଭି ନ କହୁଥିଲା କି, କାଲ୍ ସନ୍ଧ୍ୟା 6 ବଜେନୁ ନାଇଟ୍ କର୍ଫ୍ୟୁ ହେବା ବୋଲୁଥିଲା। ନାଇଟ୍ କର୍ଫ୍ୟୁ ହେବା? ହଁ। ହଁ। ବେଲେ ବଢ଼ିଆ ହେବା ବୋ। ବଢ଼ିଆ ହେବା। କେତେ ଦିନୁ ନୁହେଁ ଦେଖୁତେ। କେତେ ଦିନୁ ଦେଖ ତ କିଛି ଦେଖି ନା ପାରବାର୍, ଯେନ୍ ଦିନୁ କରୋନା ବେମାର ନା ହେଲା। ହଁ। ସେ ଦିନୁ କିଛି ନୁହେଁ ଦେଖି ପାରୁତେ। ହେଟା କହୁଥିଲା ବୋ। ବେଲେ ଶୁନ, ଆମର ଶୀତଲ ଶକ୍ତି ଯେନ୍ ଅଛି, ବେଲେ ସକାଲ 6 ବଜେନୁ ରାତିର୍ 6 ବଜେ ଯାକେ ଅଛି। ବେଲେ ଇଟା ବଢ଼େଟେ ଯାତ୍ରା ହେଇଥିବା ବୋ। ଯାତ୍ରା ବା। ଯାଉ ଯାତ୍ରା ଦେଖମା ବୋ। ଏ, ବେଲେ ଶୀତଲ ଷଷ୍ଠୀ ଭିଲ୍ ଇଟା ବେଲବୁଡ଼ାର 6 ବଜେନୁ ସିଧା ଫେର୍ ଆରେ 6 ବଜେ ଯାକେ ଅଛି। ତତେ। ହଁ, ତାପରେ ଇ ଆମର କାନା କି ଧନୁ ଯାତ୍ରା। ଧନୁ ଯାତ୍ରା ଭିଲ୍ ଏଟା 6 ବଜେନୁ ଫେର୍ ଆରେ 6 ବଜେ ଯାକେ। ଏ ଦାଦା, ହଁ। ଇ ଅର୍କେଷ୍ଟ୍ରା ହେବା ନେ ବୋ? ଏ ଅର୍କେଷ୍ଟ୍ରା ତ ହେବା ରେ। ପୁରା ଅର୍କେଷ୍ଟ୍ରା ଉମାଟା ହେବା, ତାପରେ କାନା କି ବଲୁଛନ୍? ମଣ୍ଟୁ ଚୁଡ଼ିଆ। ମଣ୍ଟୁ ଚୁଡ଼ିଆ, ମଣ୍ଟୁ ଚୁଡ଼ିଆ। ଏ, ମୁଇଁ ନାଚମି। ହେଁ? ମୁଇଁ ନାଚମି। ନାଚବୁ, ମୁଇଁ ବି ନାଚମି ପୁରା। କେତେ ଦିନ ନୁହେଁ ଦେଖୁବୁ। ଏ ଦାଦା, ଏ ଦାଦା, ଆଉ ଫେର୍ କହୁଥିଲା ବୋ। କାନା? ରୋଡ ରାସ୍ତା ସବୁ ବନ୍ଦ ରହିବା ବୋଲୁଥିଲା। ରୋଡ ରାସ୍ତା ବନ୍ଦ ହେଇଯିବା? ହଁ। ବେଲେ ଚାଲତେ ଆମେ ଦେଖିଯିମା ନା? ଏ ଦାଦା, ମୁଇଁ ଦେବି। ଯିମା? ଏ ଦାଦା ବୋ। କାନା? ତତେ ତଥାଟେ କହେମି ବୋ। କାନା କହବୁ? କାଲ୍ କେତେବେଲେ ଆଡେ ଯିମା? ଚାଲ୍, ଚାଲ୍, ପୁରା ଟି କଟ କେତେବେଲେ ଯିମା? ମୁଇଁ କହୁଛେଁ ଟି, ସନ୍ଧ୍ୟା 6 ବଜେକେ ବଟ୍ଟା ଗୁଟେ ଧରି ଥିବୁ। ସେ ଥଣ୍ଡିଆ ନା ବନ୍ଦ ହବ, ଥଣ୍ଡିଆ ବେଲେ ଗୋପାଲ ଝି କେତେ ଖାଲି ଛୋଡ଼ କରୁଛେ। ତତେ ପ୍ରେମ ହେଇଥିଲା କାଏଁ ବୋ ତାର୍ ସାଙ୍ଗେ? ଟିକେ ଟିକେ ବୋ, ମୁଇଁ ତାକେ ଭଲ ପାଉଥିଲି, ସେ ମତେ ଭଲ ପାଉଥିଲା, ସେ ମତେ ଭଲ ନାଇଁ ପାଇଲା, ମୁଇଁ ତାକେ ଭଲ ନାଇଁ ପାଇଲି। ବେଲେ ସେ ବେଲେ ତ ହେଇଗଲା। ଆରେ, ଗୁନଲା ଗୁପା ହେଇଗଲା ଦୁଇ ଲୋକଟା। ହେନ୍ତା ବଲ। ଏ ଦାଦା, ବେଲେ ଟାଇମ୍ ଦେଖି ଯିମା ଯେ। ଯିମା? ହଁ। ହଁ। ବେଲେ ଉମାକାନ୍ତ ବାଡ଼ି ଯାଇଥିବା ନେ? ହଁ, ଉମାକାନ୍ତ ବାଡ଼ି, ତାପରେ ଯେ ମଣ୍ଟୁ ଟୁଡ଼ିଆ। ହଁ, ହଁ। ପୁରା ଗାଁ କୁନ୍ଦଲେଇ ଦେବା। ଉମାକାନ୍ତ ବାଡ଼ି କେତେ କଟେ? ଆସୁନା ଘରୁ ବାହାରିଆ ରେ, ଆସୁନା ଘରୁ ବାହାରିଆ। ଏ ଦାଦା, ମୁଇଁ ଯାଉଛେଁ, ମୋର୍ ଲେଟ୍ ହେଲାନ। କାଲକେ ମୁଇଁ ଯିମା, ମୁଇଁ ତତେ ଡାକି ଯିମି, ହେଲା? ଡାକି ନା ଠକବୁ ବୋ। ଯିମା। ହଁ। ଏ ଦାଦା, ଯିମା। ନା, ଦୁସରା ଆଡ଼କୁ ଛାଇନା କରବୁ, ଆମେ ତ ଯିମା। ଏ ଦାଦା, ପୁରା ଧାନ ଟୁଟଲେ ଦେମା। ହଁ, ପୁରା, ପୁରା, ଆସୁନା ଘରୁ ବାହାରିଆ ରେ, ଆସୁନା ଘରୁ ବାହାରିଆ। ଏ ଦାଦା, ଆମେ ଯାଉଛେଁ। ତୁଇ ତୁମର ଘରକେ ଢୁକି ଯା, ଆର୍ ମୁଇଁ ଆମର ଘରକେ ଢୁକି ଯିମି, ଯା। हो गया, हो गया। हो गया, मास्क कैसे? ମାସ୍କ ଇହାନି ନାଇଁ ପିନ୍ଧି, ଇନକେ ଆଇଥିଲି, ଖେତ୍କେ ଆଇଥିଲି। ହୋ ଆଜ୍ଞା, ଜାନୁଛନ୍ ନାଇଟ୍ କର୍ଫ୍ୟୁ ଯେ, ଆପଣ କାଁ କରି ଖେତ୍କେ ଆଉଛନ୍ କହ ତ? ଯେ ଆମେ ଯଦି ଖେତ୍କେ ନାଇଁ ହେଲେ, ଆମେ ଇ ଧାନ୍ ଦୁନା ଦୁଆ ସମୟ ଇହାନି ହେ। ଯେ ଶୁଣୁନ୍ ଆଜ୍ଞା, କରୋନା ଟାଇମ୍ ହେ, ଆପଣ ଘରୁ ବି ବାହାରଲେ ମାସ୍କ ପିନ୍ଧିକରି ବାହାରବେ। ଯେ ଆମେ କେନ୍ ଭିଡ଼କେ ଯାଉଛୁ ଯେ, ନିଜର ଆସିକି ଏକଲା ଏକଲା ରହୁଛୁ। ଯେ ଆଜ୍ଞା, ଆପଣଙ୍କର ନିଜର ସତର୍କ ଲାଗି। ଆଜ୍ଞା, ହଁ, ଠିକ୍ ଅଛି, ଆମର ଭୁଲ ହେଇଗଲା, ଏଥର ଘରୁ ବାହାରଲେ କି ମାସ୍କ ପିନ୍ଧିକରି ଆମେ। ହଁ। ହେଲା। ଆଜ୍ଞା, ଆଜ୍ଞା। ହଁ। କାଣା ବୁଝାବେ ଆଜ୍ଞା? ଛାଡ଼ୁନ୍, ଛାଡ଼ୁନ୍, ଛାଡ଼ୁନ୍। ଯେତେ କହେଲେ ବି ନାଇଁ ବୁଝବାର୍। ଆସୁନ୍ ସିଆଡ଼େ ଦେଖମା। ହଁ, ଚାଲୁନ୍। ବାଜି ଗଲେ ରେ ଧନି ଚାନ୍ଦା ଛା, ନାଇଁ ନାଚି କେନକେ ଯିବୁ? ଏ, ଏ ଲୁବଡ଼ୁ। ଲୁବଡ଼ୁ ରେ। ଲୁବଡ଼ୁ। ଏ ଆରେ ଯାତ୍ରା ଦେଖି ଯିମା। ଏ, ଉମାକାନ୍ତ ବାରିକର ଦେଖି ଯିମା। ଆରେ ଉମା, ଆରେ ଉମା, ମୁଇଁ ତୋର କେହି କେଡ଼େ ବେଡ଼େ ଗଲି। ଆରେ ଉମା, ଆରେ ଉମା, ମୁଇଁ ତୋର କେହି କେଡ଼େ ବେଡ଼େ ଗଲି। ନା ବସ୍ତା, ତୁଇ ତୋତେ ନା କହିତେ ଧରବୁ ବୋଲି କରି। ହେଟା ତୁହେ ବଛମା, ଚାଲ। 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 ଏ ଡୋଡା ନାଟମା ବୋ। ଏ ଡୋଡା, ଏଟା ତାରା ଧରିଛୁ ବୋ। ତୋର ବୁଆ ଧରିଛେ। ଏ ଡୋଡା ମତେ ଗୁଟେ ଦେ। ନା, ନା, ନା ଦିଆ। ଦେ ନା ବୋ। କେନା କୁଡ଼ ଏଟା ଟାଣା ଏଟା ବା। ଟୁଟୁଡ଼ି ଏଇଟା। ମୁଇଁ ଟୁଟୁଡ଼ି, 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 ଟୁଟୁଡ଼ି ଖାସି ଗୋ। ଏନୁ ଡବା ଉଠେଇ ମାରିଲେ ଟୁଟୁଡ଼ି। ନାଚ ବେ କେନ୍ତା ନାଚ ଦେ, ବାଜି ଗଲେ ଏଡ଼େ। ବେବି ଟିଡ଼ିମି, ନାଇଁ ମତେ ଟିଡ଼ିମି, ଇ ଡଡ଼ି ମନା ତଳେ ତଳେ ରୁହେ ଟିଡ଼ିମି। ଏ ବେବି ଟିଡ଼ିମି। ନା, ନା, ଘିଚା ଘିଚି ନାଇଁ କରବୁ, ଚାଲ ଢୁଲି ଯିବା। ଚାଲ, ଏଟା। ଚାଲ। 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 ନାଇଁ, ମାସ୍କ ଲଗେଇ। ଶୁଣୁନ୍ ତ ମ୍ୟାଡ଼ାମ୍, ଆମର୍ ବି ଛୁଆ ପିଲା ଅଛନ୍, ଆମର୍ ବି ଘର୍ ସଂସାର ଅଛନ୍, ଆମେ ମାନେ ତାହାକୁ ଟିକେ କମ୍ ଦେଖୁଛୁଁ, ଇ ଲୋକମାନଙ୍କୁ ଟିକେ ଆମେ ଜହ ଦେଖୁଛୁଁ। ଜନତା ଯଦି ସୁଧରି ଯାତା ବେଲେ ଆମକୁ ଏନ୍ତା ମେହନତ କରବାର୍ ଲାଗି ନାଇଁ ପଡ଼ତା, ଦିନ ରାତ ଅସନ୍ଦ୍ରା ରହବାର୍ ଲାଗି ନାଇଁ ପଡ଼ତା। ହଁ ତ। କାଁ କର୍ମା କହୁନ୍? ହେମାନେ ଜନତା ବୁଝବାର୍ ନାଇଁ। ଛାଡ଼, ଛାଡ଼, ଛାଡ଼। ଆମେ ଏନ୍ତା ଡ୍ୟୁଟି କରୁଥିମା ନା, ସେମାନେ ତ କେବେ ନାଇଁ ମାନନ୍। ମାସ୍କ ପିନ୍ଧ ବେଲେ ମାସ୍କ ନାଇଁ ପିନ୍ଧବାର୍। କେ ବୁଝବାର୍ ନାଇଁ, ଆର୍ ଆମେ ଏନ୍ତା ଡ୍ୟୁଟି କରୁଥିମା ନ। ହଁ। ହଉ, ଡ୍ୟୁଟି ଥି ଲାଗୁ ଆଉ। କିନ୍ତୁ ଚାହା ଚୁ ଟିକେ ପିତା ବୋଲଛେଁ। ହଁ, ପିମା ଯେ। ହଉ। ଏ ଡଡା। କାନା? ରୋଡଟା ଦେଖୁଛୁ, ଠଉ ଠୁନଠାନ ହେଇଗଲାନ ହୋ। ସବୁ ଛିନା ହେଇଗଲାନ ଯେନ୍ ବୋଲୁଛୁ। ହଁ? ହେଟା ସଭେ ଯାତ୍ରା ଦେଖି ଗଲେନ। ସଭେ ପଲାଲେନ, ନାଇଁ ବୋ ଡଡା? ଆମେ ପଛ୍ ପଡ଼ି ଯାଇଛୁ, ଜଲଦି, ଜଲଦି। ଏ ଡଡା, ଅର୍କେଷ୍ଟ୍ରା ଆଉଟ୍ ବନାବ। ଅର୍କେଷ୍ଟ୍ରା ପ୍ରୋଗ୍ରାମ ଦେଖିଆ, ମେଲୋଡି ପ୍ରୋଗ୍ରାମ ଦେଖିଆ। ଡଡା ପୁରା ଯାତ୍ରା କା ଠୁନଠାନ ହେଇଗଲା। ପୁରା ଛିନା ହେଇଗଲା। ଆରେ, ଅଟକୋ, ଅଟକୋ, ଅଟକୋ। କେନ୍କେ ଯାଉଛୁ? ଦୁକାନ ବନ୍ଦ କରି କରି ଆଉଛେଁ, ନାଇଟ୍ କର୍ଫ୍ୟୁ ହେଲାନ ପରେ। ଦୁକାନ ବନ୍ଦ କରି କରି ଆଉଛୁ? ହଁ। ହଁ, ବେଲା ଯା। ହଁ। ହେଠି ସବୁ ବନ୍ଦ ହେଇଗଲାନ। ସବୁ ବନ୍ଦ ହେଲା, ନାଇଟ୍ କର୍ଫ୍ୟୁ ହେଲାନ ପରେ ବୋ। ଏ ଡଡା, ଏ ଡଡା। ବେଲା ତୁଇ ଯା। ଯାତ୍ରା ଷ୍ଟାର୍ଟ ହେଇଗଲାନ। ବେଲା ଯାତ୍ରା ଷ୍ଟାର୍ଟ ହେଇଗଲାନ, ଯୋ ଦେଖମା। ଏ ଡଡା, ଏ ବାଟେ ଲୋକ, ଅଲଗା ଲୋକ ପଟରା ନାଇଁ ତ ହେବାର ହୋ, ପୁଲିସ ମାନଙ୍କୁ ଟିକେ ପଟରା, ଥୋଡ଼ କଥାଟା କହେବେ। ପଚରାମା? ହଁ। ଏଇ, ଏଇ, ଏଇ। କାହିଁ ଯାଉଛ ବେ? ମୋର୍ ଡଡା। ଆମେ ଯାତ୍ରା ଦେଖି ଯାଉଛୁ। ଯାତ୍ରା ଦେଖି, ତୋର ବୁଆ ଦେଖି ଯାଉଛୁ, ଶଳା। ନାଇଁ ରୋ। ମାସ୍କ ଅଛି। ମାସ୍କ। ଦୁଇ ଜଣଙ୍କର ମାସ୍କ ଆଇଛେ। ମାସ୍କ ଆଇଛେ, ଦୁଇ ଜଣଙ୍କର ମାସ୍କ ଆଇଛେ। ମାସ୍କ କାଁ କରମୁ, ଇଟା ଲଗାମୁ? କରୋନା ନାଇଁ ହେ, ବେମାର ନାଇଁ ହେ ବୋଲିକିରି। କାଣା, କାଣା ବୋଲତେ ବୋ ଡଡା? ଘରୁ ବାହାରଲେ କି ଆମର ଲେଖେନ୍ ମାସ୍କ ପିନ୍ଧବ, ମୁଖା ବୋଲସ କାଏଁ? ହଁ। କିଏ ଜାନେ ବୁଆ, ଆମେ ଯାତ୍ରା ଦେଖି ଯାଉଛୁ। ତୋର ବୁଆ ଯାତ୍ରା ହଉଛେ, କେନ ଯାତ୍ରା ହଉଛେ ରେ? ଏ ଡଡା, ମୁଇଁ ତ ଗୁଟେ ବୋ। ପଚରା ତ। ଇରେ ନାଇଟ୍ କର୍ଫ୍ୟୁ ବୋଲୁଥିଲେ, ହେଟା କେନୁ ହଉଛେ? ନାଇଟ୍ କର୍ଫ୍ୟୁ ହଉଛେ। ଏଇଟା ନାଇଟ୍ କର୍ଫ୍ୟୁ ହଉଛେ, ବୁଝିଲୁ? ତମେ ରାତି କାହିଁ ବାହାରୁଛ? ଦୁଇ ପଟ କାହିଁ ବାହାରୁଛ? କାହିଁ ବାହାରୁଛ? ଉମାର ଅର୍କେଷ୍ଟ୍ରା ଦେଖି। ଅର୍କେଷ୍ଟ୍ରା ଦେଖି? ହଁ, ବେଲେ ନାଇଟ୍ କର୍ଫ୍ୟୁ ଯେନ୍ ହଉଛେ, କେନ୍ଠାନେ ସେ ଅର୍କେଷ୍ଟ୍ରା ହଉଛେ କି ଆମେ ଦେଖମୁ? ଆରେ ଭଗବାନ, ନାଇଟ୍ କର୍ଫ୍ୟୁ ଯାତ୍ରା ନୁହେଁ ସେ, ବୁଝିଲୁ? ଏ ଡଡା, କାଇ ଟିଭି ନ ଦଉଥିଲା। ସନ୍ଧ୍ୟା 6ଟାରୁ ନାଇଟ୍ କର୍ଫ୍ୟୁ ହବା। ତୋର ନିଲି ଠିଆ ଠିତେ ଟୁନା। ଓଏ, ତୁମେ ଦୁଇ ପଟ ଯେତେବେଲେ ଘରୁ ବାହାରୁଛ, ମାସ୍କ କାଏଁ ନାଇଁ ଲଗାବାର ମତେ କହ। ଆର୍ ଇ ରାତି ତୁମେ ଯାତ୍ରା ଦେଖି କେନ୍କେ ବାହାରୁଛ? ନାଇଟ୍ କର୍ଫ୍ୟୁ ଚାଲୁଛେ, ଯାତ୍ରା ଦେଖି ତୁମେ ଦୁଇ ପଟ କେନ୍ ଆଡ଼େ ବାହାରୁଛ? ଏ ଡଡା, ତୁଇ ବଢ଼େଇତେ ଯାତ୍ରା ହେବା ବୋଲୁଥିଲୁ, ଇଟା କାଣା, ଇଟା କାଣା ବୋଲୁଥିଲୁ? ହାଁ? କିଏ ଜାନେ ବୁଆ କେନ୍ତା କର୍ମା ଯେ? ତୁଇ ତ କହିଲୁ ମତେ। ଏ, ମୁଇଁ ଯାତ୍ରା ବୋଲି ଜାଣୁଥିଲି। ଏ, actually କାଣା ଦୁଇ ପଟ ଫୁସୁର ଡୁବୁର ହଉଛ? ମୋ ଡଡା ବେଲାଟି ବଢ଼େଇତେ ଯାତ୍ରା ହଉଛେ ବେଲା ହୋ, ହେତି ଲାଗି ଦେଖି ଦେଟୁ, ଚାଲ ଦେଖି। ଯାତ୍ରା ଫାତ୍ରା ବୋଲେ ଆମେ ନାଇଁ ଜାନି, ତୁମର ମାସ୍କ କାଁ କଲ ଦୁଇ ଜଣ ପହଲା କହ। ହଁ, ଆର୍ ଏତେ ରାତି ତୁମେ ଦୁଇ ପଟ କାଇଁ ବାହାରଲ? ଆମେ ଯାତ୍ରା ଦେଖି ଯାଉଥିଲୁ। କେନ ହଉଛେ ଯାତ୍ରା, କେନ ହଉଛେ? ଏଟା ତ ନାଇଟ୍ କର୍ଫ୍ୟୁ ଯେନ୍ ବୁଆ, ଏଟା ଆମେ ଯାତ୍ରା ବୋଲୁଛୁ ନା ଦେଖି ଯାଉଥିଲୁ। ଦେଖ, ଦେଖ, ମ୍ୟାଡ଼ାମ, ଚାଲାନ କାଟ। ଯାତ୍ରା ନୁହେଁ ସେ ରେ ଭକୁଆ। ଚାଲାନ କାଟ, ଦୁଇ ଜଣ ଚାଲାନ କାଟ। ନାଇଟ୍ କର୍ଫ୍ୟୁ ବେଲେ ଯାତ୍ରା ପରବ ନୁହେଁ ସେ ବୋ। ହଁ। ବୁଝିଲ? ଯେ ଶୁନ ତ, ଦୁହି ପଟ ବେଡ଼ା ଲେଖେନ୍ ଦିଶୁଛ। ହେଥିର୍ ଲାଗି ତମକୁ ଦୁଇ ଜଣକୁ ମାଫ କଲୁ। ଇଟା ଇ ସେ ଗାମଛା ଖୋଲ ଆର୍ ଇନ ଏନ୍ତା ଢାପି ହ। ଆଉ ଦୁଇ ଜଣ ଯେତେବେଲେ ଘରୁ ବାହାରବ, ମାସ୍କ ଲଗେଇକରି ବାହାରବ ଆମର ଲେଖେନ୍। ହଁ, ଆମର ଲେଖେନ୍ ମାସ୍କ ଲଗେଇକରି ବାହାରବ। ଏନ୍ତା ଢାପି ହେମୁ। ଏନ୍ତା। ହେନ୍ତା ନାଇଁ, ନାକ୍ ଢାପି ହେବ, ନାକ୍, ନାକ୍। ଖାଲି ନାକ୍, ଏତ୍କି ଦୂର ଢାପି ହେବ। ସନ୍ଧ୍ୟା 6 ନୁ ସକାଳ 5। ହଁ, ହଁ। ସନ୍ଧ୍ୟା 6 ନୁ ସକାଳ 5 ବଜେ ତକ୍ ବିଲକୁଲ ନାଇଁ ବାହାରବ ଘରୁ। ଘର ଭିତରୁ ନାଇଁ ବାହାରୁ। ନାଇଁ ବାହାରବ। ଆର୍ ଝାଡ଼ା ଲାଗଲେ? ତୁମର ଘରେ ଲାଟ୍ରିନ୍ ନାଇଁ ନା? ଆରୁ ଏକ ଲାଗଲେ? ତୋର ଲାଟ୍ରିନ୍ ନାଇଁ ନା କେ? ଠିକ୍ ଅଛେ, ଅଛି। ଏ ଭିତର କେ ରିମା ହଗମା ଘର ଭିତରେ। ବେଲେ ଇହାଦେ ଘରକେ ଯାଅ, ଆର୍ କାହିଁ ନା ବୁଲ। ଠିକ୍ ଅଛେ। ଘରକେ ବୁଲ। ଅଡ଼କେଟା ନାଇଁ ହେବା ତ? ନାଇଁ ହେବା ଗୋ। ନାଇଁ ହେବା ଗୋ, ତୁଇ ଯାତ୍ରା ଆଉ ଚଲ୍ ଯିମା, ଚଲ୍। ସାର୍। ଦେଖ ତ ମ୍ୟାଡମ୍, କେନ୍ ଦୁଇ ପଟ ଇଟା ପଲେଇ ଆଇଛନ୍ ଯେ। ଭକୁଆ ମାନେ। ଇ ନାଇଟ୍ କର୍ଫ୍ୟୁରେ ପରେ ଉମାକାନ୍ତ ବାରିର ଅର୍କେଷ୍ଟ୍ରା ହଉଛେ ପରେ। କାଣା କହବେ ସାର୍, ଛାଡୁନ୍, ଛାଡୁନ୍। ଛାଡୁନ୍, ଛାଡୁନ୍। ଇ ତାକର୍ ଲାଗି ଦେଖୁନ୍ ତ ଆମକୁ ମଶା ଚାବୁଛେ ଯେ। ହଉ। ହଇରାଣ ପୁରା। ତ ଆଜ୍ଞାମାନେ, ଆମେ ଯେତ୍କି ୟୁନିକ୍ ଷ୍ଟାର ଏଣ୍ଟରଟେନମେଣ୍ଟରେ ଛାଡୁଛୁଁ ଭିଡିଓ ମାନେ, ଇଟା ଆଜିର ପ୍ରୋଗ୍ରାମ ପୁରା ଖାସ୍ କରି ଆପଣମାନଙ୍କର ଲାଗି, ଯେନ୍ଟା କି ନାଇଟ୍ କର୍ଫ୍ୟୁ ଆମର୍ ଦେଶକେ ଯେନ୍ଟା ଗୁଟେ ତାମାନେ ଅଚାନକ ଜିନିଷଟେ ପଲେଇ ଆଇଛେ ଭାରତକେ, ସେଥିର୍ ଲାଗି ଆମର୍ ଇ ଯେତ୍କି ଜିନିଷ୍ ବି ହଉଛେ, ଆପଣମାନଙ୍କର ଲାଗି ହିଁ ହଉଛେ। ଇ ଯେତ୍କି ଆମର୍ କର୍ମଚାରୀ ଅଛନ୍, ପୋଲିସ ଆଜ୍ଞାମାନେ, କାହାର୍ ଲାଗି ଜଗୁଛନ୍? ଆପଣଙ୍କର ଲାଗି, ଆମର୍ ଲାଗି, ଇ ସଂକ୍ରମଣ ଲାଗି। ସେ ନାଇଟ୍ରେ ତାମାନେ ଦିନ ରାତି ଉସିନ୍ଦା ହେଇକରି ଆମକୁ ତାମାନେ ବାହାରକେ ନା ବାହାରବେ, ସୁରକ୍ଷିତରେ ରହେବେ ବୋଲିକରି ତାମାନେ ଯୋଗଦାନ ଦଉଛନ୍। ଆଉ ଆମେ ହେତ୍କି ବି କରି ନାଇଁ ପାରୁଁ ତାଙ୍କର ମାନଙ୍କର ଲାଗି। ତାଙ୍କର ବି ତ ଛୁଆ ପିଲା ଥିବା, ତାମାନେ ବି ଦେଖବାର କଥା, ଲେକିନ୍ ତାଙ୍କର ଛୁଆ ବଦା ଛାଡ଼ିକି, ତାଙ୍କର ଫ୍ୟାମିଲି ଛାଡ଼ିକରି ଆମର୍ ସାଙ୍ଗେ ଆସୁଛନ୍, ଯୋଗଦାନ ଦଉଛନ୍, ତାଙ୍କୁ ବି ଟିକେ ରେସପେକ୍ଟ ମିଲୁ ପୋଲିସ ମାନଙ୍କର ଲାଗି। ହେଥିର୍ ନାଇଟ୍ କର୍ଫ୍ୟୁକେ ବଞ୍ଚେଇ ରଖୁଁ, ଆପଣମାନେ ବି ଘରୁ ନା ବାହାରୁନ୍, ଆଉ ସମସ୍ତଙ୍କୁ ସୁରକ୍ଷିତ ହିସାବେ ରଖୁନ୍। ରହୁଛୁ, ନମସ୍କାର। ଆଜ୍ଞା ନମସ୍କାର, ମୁଇଁ ତୁମର ପ୍ରେମାନନ୍ଦ ଭୁଏ, ଗିରିଶଙ୍କର ଛାଉ, ତାକର ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଆଉ ୟୁଟ୍ୟୁବ୍ ଚ୍ୟାନେଲ୍ର ନାଁ ହେଲା ୟୁନିକ୍ ଷ୍ଟାର ଏଣ୍ଟରଟେନମେଣ୍ଟ। ସେ ଚ୍ୟାନେଲ୍କେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଆଉର୍ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆର୍ ଗୁଟେ କଥା, ସେ ଘଣ୍ଟି ବଟନ୍ ନାଇଁ ଅଛେ କେ, ହେଟା ବଜାବାଟା ନାଇଁ ଭୁଲବେ, ନାଇଁ ତ ଦର୍ଶନ ନାଇଁ ମିଲେ। ଢଡ଼ନ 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 ବଜେଇଥିବେ। ନମସ୍କାର।